ဢေႃႈၶႃႈ မႂ်ႇသုင်ၶႃႈ မိူဝ်ႈလဵဝ်ၶႃႈယူႇတီႈ လွႆဝဵင်းၶႃႈၼေႃႈ ဢၢင်ႇၼမ်ႉလွႆဝဵင်း ဝၢၼ်ႈထီႉၶႃႈၼေႃႈ တၢင်းလမ်းပုၼ်းၼႆႉၶႃႈၼႆႉ ၼႆႉၶႃႈ ၽႂ်ယူႇ။